जय जगन्नाथ आज गोटे आम जेन्युइन कस्टमर पाक जाऊँ जी कि सतरे आमको यूट्यूब विश्वास कर फास्ट आम जोड़ी होते किंतु बहुत विलम्ब होगा एथपाई इलेक्ट्रिक बिल ना चल नाला कि असुविधा है कि मीटरटा नुआ नहीं इलेक्ट्रिक कनेक्शन से नंबर आसना सी आम कल करते कि जहाँ आप लगेबू आप गिफ्ट पैक रखते ठीक अच्छे आज्ञा कल के बुकिंग कर किसी बुकिंग नहीं आप कहले बड़ कथा गोटे सरप्राइज गिफ्ट नहीं जाऊँगी और आउ गोटे सरप्राइज गिफ्ट अच्छे मोपाई मुझे भाविली निजक निजे गिफ्ट दवा कथा से ये बही कौन से गिफ्ट आप देखुची यहाँ जेबी सोलर बोतल ये निज निजे गिफ्ट देती यहाँ पानी फानी पीवाई ଏବେ ଯାଉଛି ବି ଖୋର୍ଦ୍ଧା ଏଠୁ ପାଖାପାଖି 88 କିଲୋମିଟର ଏବଂ ସେଇଠି ମଧ୍ୟ ଗୋଟେ ସାଇଟ୍ ଭିଜିଟ୍ ଅଛି ସେଇଟା ବି ଦେଖେଇବି ଆପଣଙ୍କୁ କି ସାଇଟ୍ ଭିଜିଟ୍ କିପରି କରୁଛି ଆଉ ସେଠି ଆପଣ ଯୋଡ଼ି ଦିଅନ୍ତୁ ତାଙ୍କର ସବୁ କାମ ସରିଯାଇଛି ସାର୍ ଆମ ବ୍ୟାଙ୍କରେ ଅଛନ୍ତି ତାଙ୍କ ପୁଅ କଣ୍ଟାକ୍ଟ କରିଥିଲେ ସେଠି ଯିବି ତାଙ୍କ କାମକୁ ଅବଜର୍ଭେସନ୍ କରିବି ଦେନ୍ ତାଙ୍କ ଯେଉଁ ଡକ୍ୟୁମେଣ୍ଟ ସିଗ୍ନେଚର କରି ଜେଇ ସାର୍ଙ୍କୁ ଦେଖେଇବି गाँटा हूँ नंदपुर खोर्धा सार आसी ठिया मुझे आगु चली पास कर जाऊँ सार पाक आप देखिए पहुँची गलो सार घरे सार अच्छे सार नमस्कार यहाँ इलेक्ट्रिक बोर्ड लगी बोधे अच्छा अच्छा जाऊ यौथ फैमिली क्या कहले एबे सार देखिक आइलु साइड टिके जगह छोट अच्छे आटे कम कम्प्लेक्स हम मुझे सार कम हो पार किंतु आपण आदानी 610 टपन वाला 5टा प्लेट लगातु आपण जगह कम अच्छी यहाँ भल हम एवं ता सहित मुझे कहली कि सार गोटे आमको खाली इलेक्ट्रिक कनेक्शन देवे कारण आम ये होल्डिंग करूँ एवं स्ट्रक्चर तैयारी करूँ आगुआ तैयारी करवा माने सुविधा नहीं आपणकर साइकेल ठीक अच्छी आम आपन को प्लग पॉइंट दे दो सब जिन आप बेफिक्र रुहतु आम जेना बाबू इलेक्ट्रिशियन को फोन कली से ठीक अच्छी आप मेटेरियल पकड़ा व्यवस्था करूँ जहाँ हम आम देखिए जहाँ भी कम हम कम धरिया माने कम जहाँ कर ठीक अच्छी कही
बोधे सार ग्राम देवती एटा सार घर टोटाल सोलार फेंसिंग होती देखिए सार के आसुँच जहाँ सार आसीगले सार वन ऑफ द जेन्युइन कस्टमर आमर यूट्यूब माध्यम तो देखा जना पड़नी घर तो सोलार लगी घर मुझे जानीगली लाइटिंग आइस लगी यहाँ सब सोलार फेंसिंग बोधे आप किए पशि ना हाथी दिखाऊँ माकड़ अच्छा ठीक अच्छे ओहो ये पटू ये चलो इलेक्ट ऑफिस जा पुणी केते बाट सांको लगी वादी टॉप कॉर्नर तो एसी दुटा ऊपर लगी ताले हां ना एसी रे से भाई गेले एठी लगे हमने वीडियोटा एक कनेक्शन टा से जाओ एटा एले हम कौन होची ना ये जो लाइटिंग आइस्टोरटा स्टार मार्क अच्छी टाटा स्टार ना पॉइंटेड सी भाई आम डुप्लिकेट जिन दूँ टाटा वाला असुविधा हो ये सब सोलार फेंसिंग है ना कौन तो माकड़ यहाँ हूँ आम यहाँ बोधे आपोलो तो हाँ यहाँ आपोलो तो ये स्ट्रक्चर सहित टीण ये भी हो जाइए ये आप काटी बोधे ना सी आनी आर्थिंग सेपटे जाइए भाई कहले एपटे दुटा कर सेपटे गोटे कर अच्छा आर्थिंग सेट ही तार जाइए पूरा इटू तार जाइए बाहर रोज ना देखो बोर्ड अच्छी सार वादी लगी टॉपकॉर्न पाखापाखि 6टा प्लेट लगी 3टा आर्थिंग है गोटे इनभर्टर एसीडीबी डीसीडीबी सार बहुत खुशी अच्छे काम काम कहीं यूट्यूब देखी आम सब जोगाजोग करते कम टाइम भितर आम सब जिन लगेदेलु एवं ये माकड़ जबर अच्छी तथापि प्लेट एत ताती सार कहले माकड़ किसी कहीपर ना आ प्रथम तो सोलार फेंसिंग है सार कहले आंक गाँव में एपटू 5 किलोमीटर भर ये तो फास्ट लगी साइकिल आम बहुत खुशी अच्छु ये के चलो मुझे लगे चलियाटा टोटाल डिपेंड करे टीपी सीरियल हाथ दे कारण जे सिग्नेचर नेट मीटर बहुत जिन अच्छी एवं सार जाइए आउंट सार आसिले किसी कथा सहित कहीं आमको विश्वास कले कौन कले एवं न देखा प्रथम 2 लाख टका लोन सांसन होता हाँ 2,10,000 सार लोन सांसन होता सार को मुझे फोन धरने मुझे गाड़ी चलाऊँगी सार आप किसी कहतु केमी आप कौ भिड देखी सीट देखी कौ भिड आप देखी नहीं सेमती भिड किसी ना मुझे 4-5 जगह आगुरी बुझी तापर देखिली प्राइस रो फ्लक्चुएशन किसी जगह रुहे तापर रिसर्च कला परे आपण वीडियो सजेशन आसला जेतु YouTube रे देखियो सजेशन आपण एरिया रे जे थिबो सेडा आसीबो तापर देखि आपण पचारली आपण फोन करले आपण कहले ए प्राइस एति आसीबो हां वो दाम बड जे तो हां
ଏଇ ପ୍ରାଇସ୍ ର ଏଇଟା ଆସିବ। ତାପରେ ମୁଁ ଯେତିକି ଜାଗାରୁ ବୁଝିଥିଲି ବି ସବୁଠୁ ବେଟର ପ୍ରାଇସ୍ ଆପଣଙ୍କର ଥିଲା। ତାପରେ ମୁଁ ଭାବିଲି ପ୍ରାଇସ୍ କେତେ କମିଛି ପାଖାପାଖି? ପ୍ରାଇସ୍ ଆପଣ ଯେତେ କହିଥିଲେ ସେତିକି ସେଇଟା ଥିଲା, ଜିଏସଟି କମିବା ପରେ ତ ଆହୁରି କମିଲା, କାରଣ ପ୍ରାଇସ୍ ଟା ଏବେ ଅଧିକ ଅଛି ନା। ଏବେ ରିସର୍ଚ୍ଚ କଲା ବି ଅଧିକ। ଏବେ ମୁଁ ଯୋଉମାନଙ୍କୁ ସଜେଷ୍ଟ କରିଥିଲି ମାନେ ତାଙ୍କଠୁ ବୁଝିଥିଲି ତାଙ୍କୁ ଲଗେଇବା ପାଇଁ, ତାଙ୍କ ପ୍ରାଇସ୍ ଟା ଆଜିକା ଟାଇମରେ ଆପଣଙ୍କ ଡିଲ୍ କଲା କମ୍ପ୍ଲିଟ୍ କଲା ପରେ ଏବେ ତାଙ୍କର କଲ୍ ଆସିଲା ପଛରେ, କାହିଁକିନା ଆମର ଡିଲ୍ କ୍ଲୋଜ୍ ହେଇଗଲାଣି ମାସେ 1.5 ମାସ ପରେ ହବ। ତାପରେ ସେମାନେ କଲ୍ କରନ୍ତି ବୁଝିବାକୁ ମତେ କନଭେନ୍ସ କରନ୍ତି ଏଇଟା ଏତିକି ଏଇଟା ସେତିକି ସେଇଟା ଏତିକି। ତାଙ୍କ ପ୍ରାଇସ୍ ଦେଖିଲି ଏବେ 2,15,000 ବି ଅଛି, 2,10,000 ବି ଅଛି। ଆଉ ଗୋଟେ ମୁଁ ବୁଝିଥିଲି 1,90,000, କିନ୍ତୁ ସେଇଟା ଥିଲା ଲୁମିନସ୍ ର ଥିଲା। ଆଜ୍ଞା ଟପକନ୍ ନଥିବ। ଟପକନ୍ ଦିଟା ଜିନିଷ ଆଉଛି, ଗୋଟେ ହଉଛି ଆଦାନୀ ଆଉଛି, ୱାରି ଆଉଛି। ୟୁଟିଏଲ୍ ଟା ମୁଁ 52 ଅଛି, କାରଣ ୟୁଟିଏଲ୍ ନର୍ମାଲ ଲଗେଇଛି। ଟପକନ୍ ଟା କହନ୍ତି କି ମୁଁ ତାକୁ ଚେକ୍ କରିନି କି ଦେଖିନି। ଆଉ କିନ୍ତୁ ଭିଉ ଟା ଭଲ ହେଇଛି, ଟିକେ ହେଲେ ଭିଉ ଟା ଦେଖେଇ ଦିଅନ୍ତୁ। ଗାଁର ଭିଉ ଟା ଭାରି ଇଏ ହେଇଛି, ମାନେ ଫଟୋ ଉଠେଇ ଥାଉ ସେ ଚଳିବ, ଠିକ ଅଛି। ଏବଂ ଏଇଟା ମୋ ଏପଟେ ଗୋଟେ ବିଲ ଅଛି ପାଖରେ ଆମର, ଆପଣଙ୍କ ବିଲ ଅଛି ଦେଖେଇ ଦଉଛି, ବ୍ୟାକ୍ କ୍ୟାମେରା ଆଇଲା ଦେଖେଇବି। ସାର୍ ଯଦି ବୁଝିଲେ 2,15,000 2,10,000 ଥିଲା ୱାରି ଟପକନ୍। ଜିଏସଟି କମିଲା ପରେ ମଧ୍ୟ ଆମକୁ କହିଲେ, ଆମେ କିଛି ନଥିଲା, ଆମେ କହିଲୁ ସାର୍। ଆଉ ଗୋଟେ କଥା, ଭାଇଙ୍କର ପ୍ରାଇସ୍ ଯେତେବେଳେ ମୁଁ ଫାଷ୍ଟ 1.5 ମାସ ପୂର୍ବରୁ ଜିଏସଟି କମିବା ପୂର୍ବରୁ କଥା ହେଇଥିଲି, ଭାଇ କହିଲେ 690। ଯେତେବେଳେ ଜିଏସଟି ଯୋଉଦିନ କମିଲା ସେଦିନ ଥିଲା ମାନେ ସେପ୍ଟେମ୍ବର 22 ରେ, ସେତେବେଳେ ଭାଇ କହିଲେ ଆହୁରି କମି ଯାଇଛି, ମାନେ ପାଖାପାଖି 185 ରୁ 190 ଭିତରେ ପଡିବ। କାହିଁକିନା ଆମର ଲେଟ୍ ଆକ୍ଚୁଆଲି ପ୍ରୋବ୍ଲେମ ଟିକେ ହେଇଗଲା, ଆମର ନା ଜେଜେଙ୍କର ଏକ୍ସପାୟରି କରିଗଲେ, ତାଙ୍କ ନାଁରେ ଇଲେକ୍ଟ୍ରିସିଟି କରେଣ୍ଟ ଥିଲା, ତ ସେଥିପାଇଁ ଲିଗାଲ ଗାଡି ହେଲା ବେଳକୁ ଇଲେକ୍ଟ୍ରିସିଟି କନେକ୍ସନ ଚେଞ୍ଜ କଲା ବେଳକୁ ପ୍ରାଇସ୍ ଟା ଆହୁରି ବଢିଗଲା, ଟିକେ ବଢିଗଲା। କିନ୍ତୁ ନହେଲେ ଆଉ ମାସ ପୂର୍ବରୁ ଲଗେଇଥିଲେ ତାକୁ 5-7 ଟଙ୍କା। ଜିଏସଟି ଟା ଯେତେବେଳେ କମିଲା ସାଙ୍ଗେ ସାଙ୍ଗେ ରେଟ୍ କମିଗଲା, ତାପରେ ଆସ୍ତେ ଆସ୍ତେ ବେସ୍ ପ୍ରାଇସ୍ କୁ ବଢେଇ ଦେଲେ କମ୍ପାନୀ ମାନେ। ସବୁ ଭିଡିଓ କହିଛି, ଯିଏ ଲଗେଇଛନ୍ତି ଲାଭ ପାଇଛନ୍ତି। ଆଉ ଆମେ ବି ଏତେ ମାଲଟା ରଖି ହବନି, ତଥାପି ବି ସାଙ୍ଗ ଗୋଟେ ସରପ୍ରାଇଜ ଗିଫ୍ଟ ଅଛି, ସାଙ୍ଗକୁ ଦିଆହବ। କିଛି ନାହିଁ, ଗୋଟେ କଷ୍ଟମର ଖୁସି ହବା ଯାକେ ଆମେ ତାର ସେବା କରୁଛୁ। ଏବଂ ସାର୍ ଆକ୍ଚୁଆଲି ଆମ ମ୍ୟାନେଜର ଆସିବା କଥା ସିଗ୍ନେଚର ପାଇଁ, ଯେହେତୁ ଏଟା ପାଖାପାଖି 20-22 କିଲୋମିଟର ହେଇଯାଉଛି ଇଲେକ୍ଟ୍ରିକ୍ ଅଫିସ, ମୁଁ କହିଲା ନିଜେ ଯିବି। ସାର୍ ଗୋଟେ ଏକ୍ସପିରିଏନ୍ସ ପାଆନ୍ତୁ, ହଁ ଗୋଟେ ଏକ୍ସପିରିଏନ୍ସ ନିଅନ୍ତୁ, କି ନା ଗୋଟେ ଭଲ ଏକ୍ସପିରିଏନ୍ସ ନିଅନ୍ତୁ। କି କାରେ ଗଲୁ ଯେଇ ଅଫିସ କାମ ହବ ତ ଦେଖିବା, ଯେଇ ଆସିଥିବେ କି ନଥିବେ ସିଏ ହେଲା ଦୁସରା କଥା। ପୁଣି ନ ଆଇଥିଲେ ଆମେ ଆଉ ଥରେ ଆସିବୁ, କାରଣ ଯେହେତୁ ଗୋଟେ କଷ୍ଟମର ମାନେ ସେ ଆମ ପାଇଁ ଭଗବାନ, ଯାହାହେଲେ ଆମେ ଆସିବୁ। ସାର୍ଙ୍କ ବାପାଙ୍କ ସହ ଦେଖା ହେଇପାରିଲାନି, ସାର୍ଙ୍କ ବାପା ବ୍ୟାଙ୍କରେ ଚାକିରି କରନ୍ତି, BSF ରେ ଥିଲେ, ଏକ୍ସ ଆର୍ମି ମ୍ୟାନ୍। ଏଇ ମାସରେ ବୋଧେ 6ଟା କି 7ଟା ଆର୍ମି ବାଲାଙ୍କ ସହିତ ଆମ କଣ୍ଟାକ୍ଟ ହେଲା ହିଁ। ଆଉ 3 ଜଣ ଷ୍ଟେଟ ବ୍ୟାଙ୍କ ମ୍ୟାନେଜର। ଦେଖିବା ଆଗକୁ କେତେଟା ଯାଉଛି, ଆମେ ଯାଉଛୁ ଏବେ। ସାର୍ ଡାଣୁ ଯିବା ତ, ଡାଣୁ ତ ବାଟ ଅଛି। ଆଉ ପାଖାପାଖି 20-25 ମିନିଟ୍ ଏମିତି ଗଲା ପରେ ଦେଖନ୍ତୁ ଆମ ସାର୍ କେମିତି ହେଲ୍ପ କରୁଛନ୍ତି ଗାଡ଼ିକୁ ଆଗକୁ ନେବାରେ। 20-25 ମିନିଟ୍ ନୁହଁ, 10-12 ମିନିଟ୍ ଖଣ୍ଡେ ଏମିତି ଗଲୁ। ବାଧ୍ୟ ହୋଇ ସାର୍ ନିଜେ ଓହ୍ଲେଇଲେ, ଗାଡ଼ିଟାକୁ ଆଗକୁ ନେବା ପାଇଁ ନିଜେ ସାଇଡ୍ କରୁଛନ୍ତି। କେତେଟା ହବ? 200 ମିଟର ହବ, 200-300 ମିଟର ଜାଗା ମିଳିଲେନି ଏଠି ସାମ୍ନାଟା। ମାନେ ଏଇ ଯୋଉ କାମଟା ହେଲା ଆଜି सोलार कामटा माने मु बहुत ब्लेस्ड कहीं ना सार को बापा अच्छा बैंक रे सी साइट विजिट कर लोन टा सैंक्शन करदे आम भी गोटे दिन मालटा पकई 2 दिन लगेदेलु जिते 20 किलोमीटर दूर आसिलु इलेक्ट्रिक ऑफिस मुझे गोटे दिन निकिमा जे सार जी देखिए मात्र कौन है ना जे सार बसिले आम कि भिड कर भिड फोटो देखिले लाइन मैन को पठेले कि तुम्हें देखी दो से आ भाग्य भल लाइन मैन से से गले चेक कले सब ठीक ठाक अच्छे आर्थिंग 3टा लाइटिंग आइस लगी सोलार प्लेट लगी पाखापी अधघंटा अपेक्षा आम डॉक्यूमेंट सब साइन कर देदेले आम स्कान करदेलु एवं तत्क्षणात मु फोन रे टीपी शेड्यूल रे नेट मीटर पे अप्लाई करदेली जाऊँगी भाई को छाड़ी पाखे 22 किलोमीटर हो गला
आ खुशी लागले कामटा शीघ्र होगला जे आउ से 5 दिन भीतर टोटल सब काम सरीला ना गोटे जगह कौन हुए ना जे हिसाब आप काली आसतु सेकेंड हाफ आसतु 3टा आसतु बहुत कोऑपरेटिव थे आप निज आड़ू कहले आज्ञा आपन ये विज्ञापन मानतु बहुत काम करूँ एपटे लोक बहुत इंटरेस्टेड किंतु गोटे माने कौन कहती जानी ना कि गोटे भल भेंडर आसुना कारण मुझे कारण आपण कस्टमर खुशी अच्छा मैंने आप निश्चित भाव भल कम करेंगे मुझे यूट्यूब वीडियो सब देखली से ठीक अच्छे आप आसतु आते संभव आम आप जोगेदेबू विज्ञापन में जगह देदेबू आउ जाए सार को छाड़े आज कहूँ ना कि कंटेंट अच्छी न अच्छी मुझे जानी कौन कम करी वीडियो पर जाऊ जाए सार को छाड़ दूसरी आप कथबार्ता एबे आप गोटे भल जिनस देखेबी माने मो पाए तो भाई उत्साहजनक सार तो देखी दिए ये आखु पेड़ा मेसीन टा देखु मोदी पेट्रोल चलती ना कौन यहाँ डीजेल चलती आम कटक भुवनेश्वर केते छोट छोट मेसीन देखी भाई केते बड़ मेसीन मेसीन केते वर्ष हम पाखापाखि नहीं मेसीन टा केते वर्ष मेसीन भाई 20 वर्ष जाओ कार्य करुच्ची खाली नाली काई पिंपुड़ी एटा आगु गुड़ हुए से कहते यहाँ एपटे बाहर गरम फम हो तो अंडारे गुड़ रंधा अंडा हुए ना पिंतु पिंतु जहाँ भल लगे गोटे जिनस जानी आगु देखी हम न देखी हम आउ थे छत्तीसगढ़ से बलद सह पेड़ुले तेल पेड़ा ये मेसीन बोधे ये मेसीन ये आक्सीस कह ये होते टेस्ट कर टेस्टा केमी अच्छी लेंबू पड़े खाली टिके हल्का अदा और पुदीना दरकार था सब पड़ी जगुआ पड़नी को छाड़िलु साग घर ये गेट पाख नेलु गेट पाख छाड़ू सांग मैंने गिफ्ट अच्छे गिफ्ट आणु ग्राइंडर गोटे अच्छे सांग ये ग्राइंडर गोटे आम सहित खुशी तो बहुत खुशी आम सहित ये कह विश्वास देखो कस्टमर खुशी हे भल लगे डिपेंड करे आखपाखि केतटा लोक लगे से समय कह किंतु कस्टमर साटिस्फाई हो बहुत इंपोर्टाट आम कहीदेव सर मीटरटा आम हाथ में ना डिमांड जब जेनेरेशन हम आम पेमेंट करूँ एमएमजी वाला हाथ में डिपेंड करे मीटरटा केवे लगे से पेसेंस रखिए आम हाथ जिते अच्छी भगवान को 5 दिन सब कम होगा लोन प्रोसेसिंग सब 5 दिन होगा आसु भाई जय जगन्नाथ देखो गोटे न था भगवान को प्लान सेटा आज मुझे अनुभव कर कटक केते बाट आई ये जगह को सोलार माने साइड विजिट पाई एबे मु फेरुथली जने कस्टमर फोन कले यूट्यूब देखिए कहले सर कोड कहउछन्ती मु कहले आज्ञा आमे एटा कटक ऑफिस घर होउची पारादीप कहले आपन टे आसी पाइबे गड़ मानिती मुले एटा कोउटी मु भाई बोते फुदी फुदी हेतो गड़ ना राजा को जगह कहले आज्ञा बेगुनिया मुली बेगुनिया आज्ञा मु तो सेठी ही अछि कहले सत कथा मु आज्ञा एटा बहुत बड़ संजोग कहले ठीक अछि कोड अछन्ती मु कहले निधिपुर कहले आज्ञा निधिपुर पाखा 5 किलोमीटर हबो गड़ मानितीपुर आ आमे सेही बाट जो आखु पीलु सेही जगह पाखा भी 2 किलोमीटर मुझे ठीक अच्छे आज्ञा मुझे पहुँचुची आप साइड देखीदे कौन कम करदे कहले ठीक अच्छे अच्छी सार आप यथाशीघ्र आसतु मुझे आज्ञा किसी असुविधा नहीं आप अपेक्षा करूँ मुझे पहुँचुची
ରାସ୍ତା ଉପରେ ତାଙ୍କ ଘର। ସାଙ୍ଗ ନା ଅଧିକାରୀ କହିଲେ ଅଧିକାରୀ କହିଦେବେ, ମୋତେ ସବୁ ଦେଖେଇଦେବେ। ମୁଁ ଯାଉଛି ସାଙ୍ଗ ସାଇଡ୍ ଭିଜିଟ୍, ତାପରେ ଆପଣ ଦେଖେଇବି। ଆମେ ଆସି ପ୍ରଭାତ ବାବୁଙ୍କ ପାଖରେ ପହଞ୍ଚି ଗଲୁ। ଆଉ ଏ ପ୍ରଭାତ ବାବୁ ଅଛନ୍ତି, ବହୁତ ଭଲ ଲାଗିଲା ସାଙ୍ଗ ଦେଖା କରିବା ପାଇଁ। ଆମେ ଟିକେ ଆଗକୁ ଚାଲି ଯାଇଥିଲୁ ପାଖାପାଖି। ଆପଣଙ୍କ ଭଳିଆ ଜଣେ ଲୋକ ସେ ଭିତରେ ଥିଲେ ଇଏ କରିକି ମୁଁ ଦେଖିଥିଲି ଆପଣଙ୍କ ଭଳିଆ ଚନ୍ଦାଳିଆ ଲୋକ ୟୁଟ୍ୟୁବରେ ଆପଣଙ୍କ ଦେଖିଥିଲି ବୋଧେ ପାସ୍ କରିଗଲେ ଆଗକୁ। ଠିକ ଅଛି, ହଉ। ତାପରେ ହଉଛି ବୟସ୍କ ଲୋକଙ୍କୁ ହେଲେ ସମସ୍ତେ ଆମ ଦୋକାନୀ ଲୋକ। ଆଜି ନଭେମ୍ବର ମାସରେ ରଜ କରିଦେଲେ, ଗୋଟେ ସାଧା ପାନ ଭାଙ୍ଗି ଦଉଛନ୍ତି ହାଲକା ଚୂନ ମାରିକିରି। ମୁଁ ତ ପାନ ଖାଏନି, ସାର୍ ବାତିଲ ନା ଗୋଟେ କିଛି ଖାଆନ୍ତୁ। ପାନ ହେଉଛି ଓଡ଼ିଆ ଜାତୀୟ ଜଗନ୍ନାଥ ଖାଆନ୍ତି ତାମ୍ବୁର, ସେ ପାନ ହେଲା ସେୟା ଗୋଟେ ୱେଲକମ୍ କରିବା ପାଇଁ ଇଏ ଆମ ପାଇଁ ଗୋଟେ ମାଧ୍ୟମ। ମୁଁ କହିଲି ଦିଅନ୍ତୁ କିଛି ଗୁଆ ଜମା ପକାନ୍ତୁ ଆଜ୍ଞା। ନା ମୁଁ ଗୁଆ ଚୋବାଏନି ନା। ହଁ ସାର୍ଙ୍କର ଏଇ ପଛ ଗୋଟେ ଲାଗିବ ସୁଲା, ସାର୍ ବୁଝିକି ସବୁ 2 କିଲୋ କରିଦେଇଛନ୍ତି। ଖାଲି ଲୋନ୍ଟା ହେବ ଲାଗିବ ନାଇଁ କରା ବି ହେଇଯାଇଛି, ଲୋନ୍ ହେଇଯାଇଛି। ଦେଖିବା କ'ଣ ହେଇଛି ମୁଁ ବୁଝେ ଆପଣଙ୍କୁ କହୁଛି। ସାର୍ଙ୍କ ଛାତ ଆମର ଏଇ ପଟଟାରେ କରିବା, ଏଇ ପଟରେ ଭଲ ଖରା ରହୁଛି, ସେପଟରେ ଟିକେ ବି ରହୁଛି, ଯୋଉଟା ଆପଣ ଠିକ ଅଛି ଯୋଉଟା ସୁବିଧା କରିବେ। ସତ 2 କିଲୋ ଲାଗିବ ନା। ଦକ୍ଷିଣ ମୁହାଁ କୋଉ ପଟ ଦକ୍ଷିଣ? ଏଇଟା ଏପଟକୁ ପୂର୍ବ ରହୁଛି, ପଶ୍ଚିମ, ଆଉ ଏପଟ ଉତ୍ତର, ଏଇଟା ଦକ୍ଷିଣ ରହୁଛି ଏପଟକୁ। ଦକ୍ଷିଣ ଏପଟକୁ ମୁହଁକେ ରହିବ ସରିଲା। ଏଠି 4ଟା ପ୍ଲେଟ୍ ଲାଗିବ। ଆର୍ଥିଂ ତ ଜାଗା ଅଛି। ଆର୍ଥିଂ ଏପଟେ ଯଦି କରିବା, ଏପଟେ କରିବା, ଆମ ଘରର ଆର୍ଥିଂ ବି ଏଠି ଅଛି, ଏପଟକୁ ଟିକେ କରିବେ ଯଦି କରିବେ। ଯାଉ ସାର୍ ଘର ଆର୍ଥିଂ କରୁଛନ୍ତି, ଭଲ ଜିନିଷ। ଆପଣ ସମସ୍ତେ ଆର୍ଥିଂଟା କରନ୍ତୁ, ବହୁତ ସେଫ୍ଟି ଫ୍ୟାମିଲି ପାଇଁ ଆଉ ଆମମାନଙ୍କ ପାଇଁ। ଆର୍ଥିଂ କରିବାନି ହବ କେମିତି? ଏଠି ଟିକେ ହଉଛି କ'ଣ କି ଏଠି ସୋଲାରଟା ଟିକେ ଏଇ ପିଲା ଟିକେ ସ୍କୁଲଟା ତ ଅଛି, ଏଟା କିନ୍ତୁ ଛୋଟ ଛୋଟ ପିଲା ଗୁରା ଟିକେ ଆସିକି ବ୍ୟାଟ୍ ଫାଟ୍ ଖେଳ ଏଇ ସବୁ କରୁଛନ୍ତି। ସେଇ ହଉଛି ବଲ୍ ଫଲ୍ ଯିବ କହୁଛନ୍ତି, ଟେନିସ୍ ବଲ୍ କିଛି ହବ, ଛୋଟିଆ ଏଇ ଯୋଉ ରବର ସ୍ପଞ୍ଜ ବଲ୍, ସେ କେତେବେଳେ ମୁଁ ବିରକ୍ତିଆ ହୁଏ। କିଛି ହବନି, ଗୋଡ଼ି ଫୋଡ଼ି ବାଜିଲେ କ୍ୟାକ୍ ହେଇଯିବ, ରବର ବଲ୍ ଜୋର ବାଜିଲେ କ୍ୟାକ୍ ହେଇଯିବ। ଏଠି ସ୍କୁଲଟା ଅଛି, ସ୍କୁଲଟା ଅଛି ତ ସେଇ ହଉଛି ଗଭର୍ଣ୍ଣମେଣ୍ଟ ସ୍କୁଲ, ଗଭର୍ଣ୍ଣମେଣ୍ଟ ସ୍କୁଲଟା। କିଲୋୱାଟ ଏଠି ଜଣଙ୍କ ଲାଗିଛି ସୋଲାର 3 କିଲୋୱାଟ ଟାଟା, ସେ ଲଗେଇଛନ୍ତି 190,000। ସାର୍ ବି ଖୁସି, ସମସ୍ତେ ଖୁସି, କିନ୍ତୁ ତା ଷ୍ଟ୍ରକ୍ଚରଟା ସାର୍ ଭଲ ନୁହଁ। ସେଇ ଷ୍ଟ୍ରକ୍ଚରଟା ଟିକେ ବହୁତ ଆମେ ଯଦି ଫଲିଂ ଦଉଛୁ, ତା 1/3 ହଉଛି ଷ୍ଟ୍ରକ୍ଚର। ଆଉ ମୁଁ 100% ସେଟା ହଉଛି ଲୁହା, ମୁଁ ଦେଖିଛି। ନା ନା ଏଇଟା ଫଲିଂଟା, ଏଇଟା ଜିଆଇ, ଏଇଟା ଫଲିଂ କହିବ ବି ଯିବା, କିଛି ଯିବା ଦେଖିଦବା, ମୁଁ ଆପଣ ଦେଖେଇଦେବି। କିନ୍ତୁ ସେ ଲୋକ ଟିକେ କିଛି କହିବନି, ନା ନା ଆମେ ସେ ଲୋକଙ୍କୁ କାହିଁକି କାହା ମନକୁ ଗୁଣା କରୁ। ସାର୍ ମତେ କହିଲେ, ସାର୍ ଆମେ ଦେଲୁ, ମୁଁ 1 ଲାખ ଦେଇ ହବ, କିନ୍ତୁ ଷ୍ଟ୍ରକ୍ଚର ଦେଖନ୍ତୁ। ଆପଣ ଲୋକ ଭାବନ୍ତି ଶସ୍ତା ଲଗେଇଦେବୁ, ଆଜ୍ଞା ଏଇଟା ହଉଛି 25 ବର୍ଷ ପାଇଁ ଇନଭେଷ୍ଟମେଣ୍ଟ। ତେଣୁ ଆପଣ ଷ୍ଟ୍ରକ୍ଚରଟା ଗୁରୁତ୍ୱ ଦିଅନ୍ତୁ, କେବୁଲକୁ ଦିଅନ୍ତୁ, ପାଇପକୁ ଦିଅନ୍ତୁ, ଆର୍ଥିଂ ସବୁ ଟିକି ନେଇ ଦେଖନ୍ତୁ। ଖାଲି ଗାଡ଼ି ହିରୋ ହେଇଥିବ, ଟାୟାର ହେଇଥିବ TVS, ଶସ୍ତା ବାଲା ଟାୟାର, ସିଟ୍ ନଥିବ କି MRF ନଥିବ। ଇଏ ହେରିକା ସବୁ ଲଗେଇଛନ୍ତି, ସବୁ ଜିନିଷ ଟାଟାର ଲଗେଇଛନ୍ତି ଯେ, ଆଉ ଜିନିଷ ସବୁ ଲଗେଇଛନ୍ତି, କିନ୍ତୁ ୱେୟାରଟା କେମିତି କ'ଣ ଅବଶ୍ୟ ଦେଖିନି, ଆମ କରାହେଇଛି। ଠିକ ଅଛି, ଦେଖିବା ଆମେ ଯିବା ଆଜି। ଆମର ଦୋକାନ ଟିକେ ସିଏ ଆସିଥିଲେ ଏପଟକୁ, ଏଇ ପାଟଣାପାଟେ ନୟାଗଡ଼ରେ। ସାର୍ଙ୍କ ମୁଁ ଯାଉଛି ଦେଖିବା ପାଇଁ, ତାଙ୍କ ଯୋଉ ଲାଗିଛି ଘର ପାଖରେ 3 କିଲୋ ଲାଗିଛି ଟାଟାର। ଯାଉ ଦେଖିକି ଆସୁ, ତାପରେ ଆପଣ କହିବୁ। ସାଙ୍ଗ ଏଇଠି ଆର୍ଥିଂ ହେଇଛି, 3ଟା ଆର୍ଥିଂ ଏଇଠି ହେଇଛି। ଏଇଟା ସାର୍ଙ୍କ ଟାଟା ଲାଗିଛି, ଭଲ ଅଛି। ଦେଖିଲୁ ତାଙ୍କ କାମ ଭଲ ହେଇଛି। ଆମେ ଭାବୁଥିଲୁ ଯେ ଶସ୍ତା ମ୍ୟାଟେରିଆଲ ନା ଭଲ ମ୍ୟାଟେରିଆଲ ଦେଇଛନ୍ତି, କିନ୍ତୁ କେବୁଲଟା ଟିକେ ସେଇ ଲେବୁଲ ଦେଇନାହାନ୍ତି। କାରଣ ପାଇପ୍ଟା ଆମେ ଯୋଉଠି ଦଉଛୁ ପାଖାପାଖି 25 mm ର, ସେ ଦେଇଛନ୍ତି 19 mm, ମାନେ କେବୁଲଟା ବହୁତ ପତଳା ଦେଇଛନ୍ତି। ଆଉ କିନ୍ତୁ ବହୁତ ଭଲ ପ୍ରାଇସ୍ ଦେଇଛନ୍ତି। ଆମେ କାହିଁକି କାହାକୁ ଇଏ କରିବା, ଟାଟାଟା ବହୁତ ଭଲ ପ୍ରାଇସ୍ ଦେଇଛନ୍ତି। ଠିକ୍ ଅଛି, ସିଏ ବି ଯଦି ସେ ଭିଡ଼ିଓ ଦେଖୁଛନ୍ତି, ମୁଁ ସାର୍ କହୁଛି ଆଉ 5,000 ଅଧିକା ନିଅନ୍ତୁ, କିନ୍ତୁ ଭଲ କେବୁଲଟା ଦିଅନ୍ତୁ। କେବୁଲଟା ହିଁ ଲୋଡ୍ ବହନ କରିବ। ଷ୍ଟ୍ରକ୍ଚରଟା ଠିକ୍ ଅଛି, ପ୍ୟାନେଲ ଠିକ୍ ଅଛି, କାମ ବି ଫିନିସିଂ ହେଇଛି, କିନ୍ତୁ କେବୁଲଟା ଟିକେ ମୋଟା ଦିଅନ୍ତୁ।